ລຸງພອນທຳໜ້າທີ່ພົນລະເມືອງທີ່ດີ ໂບກລົດ. ສະບາຍດີຍາມເຊົ້າເດີຈ້າພີ່ນ້ອງຈ້າ ສະບາຍດີເບິດທຸກຜູ້ທຸກຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ເຂົ້າຕະຫຼາດນັດອີກແລ້ວພີ່ນ້ອງ ສອງເຖົ້າ ຕະຫຼາດນັດບ້ານນາຍູງ ບ່ອນເກົ່າບ່ອນເດີມ ບ່ອນປ້າບົວກັບລຸງພອນເຄີຍມາພີ່ນ້ອງ ເພາະວ່າຢູ່ນີ້ເພິ່ນເປັນເຂດແຖບແຄມທ່ານະພີ່ນ້ອງ ເຂົ້າຂອງກັນທີ່ຊາວບ້ານເພິ່ນປູກຂາຍກະຊິຫຼາຍກວ່າບ້ານເຈສີແດ່ຈັກໜ້ອຍພີ່ນ້ອງຈ້າ ຈ້າ ມາເລືອກຊື້ເລືອກຫາກະໄດ້ຫຼາຍແດ່ຈ້າ. ປ້າ ເພິ່ນຄືເໝົາແທ້ອັນນັ້ນນະ ຈ້າ ເໝົາຄັກເໝົາແນ່ ຈະເມືອແລ້ວນະ ປ້າ ໝູ່ຊິເມືອແລ້ວ ເຮົາເພິ່ງມາ. ເທົ່າໃດນະກົບນະ ບໍ່ເຮີ້ຍ ເທົ່າໃດກົບນະ? ໂອ້ 50 ລາວວ່າກົບ. ສະແດງວ່າຄົນນ້ອງບອຍຂາຍຖືກຂະໜາດນັ້ນ ເນາະ ໂລລະ 150 ພໍ່ບັກຫຳຂາຍນະ ມີແຕ່ໂຕໃຫຍ່ຊ່ຳນີ້ ໂຕດຽວກໍກິນບໍ່ເບິດ ເບິດແລ້ວເຮີ້ຍ ວ່າແຕ່ລົງເຟສແປັບ. ຊິເອົາແລ່ນມາຫາໂລດ. ແລ້ວກໍໄອ້ດອກເດ້ ລາວເອົາໝົດ ເທິງກະປູຂາຍເທິງກົບ. ໄປ ນະ ມາຮອດກໍຍັງຈາຈິໂຈຍກັບເພື່ອນກັບຝູງພີ່ນ້ອງ ມາດູຫຼາຍກະມີເພື່ອນມີຝູງຫຼາຍໄດ໋ ຊິບອກປ້າບົວກັບລຸງພອນ. ໄປ ຍ່າງຕະຫຼາດນັດກັນຈ້າພີ່ນ້ອງ ເບິ່ງໄປນຳກັນວ່າປ້າບົວກັບລຸງພອນຊິໄດ້ອີ່ຫຍັງແດ່ມື້ນີ້ ກະຈຸດໝາຍກໍຄືເຂົ້າຂອງຜັກອີ່ຫຍັງທີ່ຂາຍກ໋ວຍຕຽວຫັ້ນແຫຼະຈ້າພີ່ນ້ອງ. ເມື່ອວານນ້ອງບິກກັບນ້ອງບອຍຂາຍດີດີ ແມ່ກັບພໍ່ກັບມາແຕ່ຂຸດຈິລໍ ກ້ຽງຕັບ. ອຸ້ຍ ນີ້ຂອງນີ້ພໍ່ມຶງ ນີ້ຂອງນີ້ ຂອງຂຸດຈິລໍ. ໂອ້ຍ ຈິລໍຫຼາຍຢູ່ເດລະ ຈິລໍຫຼາຍໆເດືອນ ເນາະ ພີ່ນ້ອງ ໃຄກວ່າໃສ່ຖັງບໍ່ຈັກນີ້ນະ ໜ່ວຍເທົ່າໃດຖັງນະ? ເອີ ນັ້ນ ຖັງໜ່ວຍ 20 ບາດ ຖັງ. ຮະ 100. ອຸ້ຍ ພໍເອົາໄດ໋ພໍ່ມຶງ ປີໜຶ່ງບໍ່ໄດ້ຂາດເດ້. ໂອ້ຍ ລົດຊິຕຳດາກ ນີ້ພີ່ນ້ອງ ພໍດີເດີລຸງພອນ ພໍດີໄປຂຸດຈິລໍ. ກຳລັງຈິລໍດຽວນີ້ນະ. ໂດຍ ໂດຍ ຫຼາຍເດ້. ຮີບເອົາແມ່ເພິ່ນວ່າ ມັນບໍ່ຕາຍ ມັນປ່ອງນີ້ເນາະ. ໂດຍ ປ້າບົວຊິຊື້ຂອງພີ່ນ້ອງ. ອຸ້ຍ ລຸງພອນເລືອກໃຫ້ຂ້ອຍແດ່ໜ່ວຍໜຶ່ງ. ໂອ້ຍ ຊື້ໄປ ເຈົ້າຊິໄປຊື້ໃສ? ຢາກໄດ້ຢູ່ບໍ່? ເອົ້າ ບັດຍາມເຈົ້າໄປຫາຢູ່ຫາກິນຫັ້ນເດ້. ຖົງດາງເຂົາກໍມີ. ເອົາຊະ ພໍດີໄດ້ງຽງປາດຸກພະຍາມາ. ໂອ້ ລຸງພອນບໍ່ເຫັນພ້ອມພີ່ນ້ອງ ໄປ ແຕກຄວາມຄິດກັນແລ້ວສອງເຖົ້າ ປ້າບົວຢາກໄດ້ຂອງ ລຸງພອນບໍ່ຢາກໄດ້ ບໍ່ຖືກຕາລຸງພອນ ໄປ ຕາມໃຈລຸງພອນຈ້ະ. ລຸງພອນ ເຈົ້າຊິຍ່າງບໍ່? ຊິເອົາຮອດຖືເຮີ້ຍ ເຂົາກໍຍ່າງແຫຼະເນາະພີ່ນ້ອງ. ເດີນຕະຫຼາດປ້າບົວພີ່ນ້ອງ ຍາມມື້ເຊົ້າໆ. ຄົນຫຼາຍພີ່ນ້ອງ. ໂອ້ຍ ໂອ້ຍ ໃບຕອງງາມ. ເພິ່ນສັ່ງຜັກບົ້ງໄວ້ວານ. ເພິ່ນບໍ່ວ່າງໄປສົ່ງ. ພໍ່ໃຫຍ່ຕົວະແລ້ວ ພໍ່ໃຫຍ່ຕົວະຫຼານ. ໂດຍ ໂດຍ ຂອບໃຈ ຂອບໃຈ. ເອົ້າ ພໍ່ໃຫຍ່ຕົວະຫຼານ. ຂາຍກ໋ວຍຕຽວທັງວັນ ບໍ່ໄດ້ໃສ່ຜັກບົ້ງວານນີ້. ມື້ນີ້ແມ່ມາເໝົາແລ້ວພີ່ນ້ອງເດ້. ອຸ້ຍ ງາມ ງາມພີ່ນ້ອງ. ພໍດີຫົວນີ້ກໍບໍ່ວ່າງ. ຂໍໃຫ້ຂາຍເບິດເດີມື້ນີ້ພີ່ນ້ອງ. ຂາຍໝົດຜັກບົ້ງນີ້ກໍພໍດອກ. ໂອ້ຍ ຈະອອກໄດ້ ຊິຫິ້ວໄດ້ອັນນີ້ນະ. ເຖົ້າ ເອົ້າ. ຫິ້ວຈັ່ງຂາຍ. ໄວ້ ໄປຝາກໄວ້ໄດ້ຢູ່. ດຽວຊິໄປຫາຊື້ຜັກແປັບໜຶ່ງ ຢ້ານຍອດມັນຊັບ. ຝາກໄວ້ກ່ອນ. ຈ່າຍເງິນເພິ່ນແລ້ວບໍ່ແຫຼະ? ຈ່າຍແລ້ວ. ລືມຈ່າຍໄດ້ຜັກບົ້ງ ລືມຈ່າຍເງິນບໍ່ໄດ້ເດ້. ເພິ່ນຫຼຸບເດ້ ເຮົາກຳໄລເດ້. ໝູພີ່ນ້ອງ. ເອົາຫຍັງເມືອເຮີ້ຍ? ເອົາຫຍັງເມືອປາບໍ່? ເອີ ມັນເປັນລຸ້ນເລີຍເຮີ້ຍ. ຄືບໍ່ອັນນັ້ນ ເອົາຫຍັງມາຕຸນໃສ່ເຝີເຈົ້າຫັ້ນແຫຼະ. ມາເດີ. ຢູ່ບ້ານນາຍຸງຄືເກົ່າຄືເດີມພີ່ນ້ອງ ຄຶກຄັກຢູ່ ຄົນຫຼາຍຢູ່ເດ້ພີ່ນ້ອງ. ສ້າງປາ ເອົາບົວນຳເດີທີມ. ເອົາໂລໜຶ່ງ ຊິເອົາແນວໃດລະນີ້? ເອີ ແມ່ນມື້ເຈົ້າລະມາຕົກ ເອີ ເປັນແກ້ວເປັນຂວດ. ມັນຄືເປື້ອນແທ້ ລ້າງເອົາ ລືມເອົາໃຫ້ເອື້ອຍແດ່ນະ ເປື້ອນໆ ກໍລືມເອົາໃຫ້ເອື້ອຍແດ່ນະ ເປື້ອນ. ພີ່ນ້ອງເອີຍ ມື້ນີ້ມັນເປັນຈັ່ງໃດ ມັນບໍ່ລົດບໍ່ຢາກງາມ ຖືກຕາປ້າແກ່ຜົວແທ້ເດ້. ຂາລາຍພຸ້ນລະມັນງາມ. ເອົາໜ້ອຍໜຶ່ງເນາະ ມື້ອື່ນເຂົ້າຫາໃໝ່ ວ່າຊິບໍ່ເຂົ້າຕະຫຼາດວັນທິດ ມັນຊິໄດ້ເຂົ້າອີກແລ້ວ. ເຂົ້າຕະຫຼາດ ແຕ່ວ່າມັນກໍຕ້ອງມັນຍັງມາ. ມັນບໍ່ໄດ້ຄົບກັບເຂົ້າຄືເກົ່າແຫຼະ. ມັນບໍ່ໄດ້ຄົບ ມັນກໍຊິໄດ້ເຂົ້າຄືເກົ່ານັ້ນແຫຼະ ພີ່ນ້ອງເອີຍ. ຊິໄດ້ຮອດໂລຢູ່ບໍ່ເອີຍ? ດຽວກໍເລີກມາແລ້ວ ເອົາອັນນີ້ໃສ່ນຳເດີ ມັນເປັນໂລ ບໍ່ຮອດກໍໄດ້ ໃສ່ນຳເບິ່ງໂລດ. ເອີ ຢາກໄດ້ເອັນແກ້ວ ແຕ່ວ່າມັນບໍ່ພໍກັນແຫຼະ. ມັນກໍ 100 ຈ້າ. ຈ້າ. ໂອ້ ປາໃຫຍ່ແດ່ນະເຮີ້ຍ ໂຕນີ້ແຮງກະໃຫຍ່ ປານິນນະເນາະ. ໂອ້ ໂຕນີ້ແຮງກະໃຫຍ່ ໃຫຍ່ດີໂລເນາະ. ໃຫຍ່ກວ່າໂຕຂອງເຈົ້າອີກ. ໄດ້ປາດຸກ ເອົາບໍ່? ເອົາບໍ່? ເອົາໂຕໃຫຍ່ ເອົາມາໄວ້ເນາະ. ຜັດພິກເຜົາ ເອົາໂຕໃຫຍ່ບໍ່? ແນ່ ເອົາໄປເອົາໂລໜຶ່ງ. ເອົາບໍ່? ເອີ ອາດຈະຢາກໄດ້ໂຕນ້ອຍ. ໂຕສ່ຳໃດ? ບໍ່ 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 420 ບາດໂລຄຶ່ງ 420 ບາດໂລຄຶ່ງ. ເບິດແລ້ວບໍ່? ນີ້ ເອົາຕື່ມໃຫ້ເດີ ນີ້ເດີ ສາມໂຕນຳພໍໂລດ. ສາມໂຕໂລບໍ່? ປວດຫົວເດ້. ຊື້ຫຍັງກະບໍ່ຄ່ອຍສົດຄ່ອຍຊື່ນ ພີ່ນ້ອງເອີຍ ປວດຫົວມາອີກແລ້ວ. ອີຫຍັງລູກ? ມັນບໍ່ຮອດໂລບໍ່? ເທົ່າໃດນະ? 80 ບາດ. 80 ບາດ ຈ່າຍໄປ ປ້າບົວ. ໂດຍ ໂດຍ ໂດຍ. ໂອ້ ແນວປູກຄືຫຼາຍແທ້ ຄົນທີ່ປູກຄືບໍ່ວ່າງເນາະພີ່ນ້ອງ. ຂອງປູກເດີ ປູກຫຼາຍ ຫຼາຍແທ້ບັກອັນນີ້ ຮ້ານດູມັນ. ໂອ້ຍ ມາລະແມ່ ຄອບຄົວ ມັນມາທາງຮ້ານນີ້ເດີ ຮ້ານດູມັນ ຮ້ານດູມັນ. ມີໜັງສື ເຈົ້າ ມາຊື້ຜັກຫອມບໍ່ພີ່ນ້ອງ? ມີໜັງສືເຊັນຊື່ ເດ້ ອັນນີ້ຫອມຫຼວງເງິນ. ມາ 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 ຜັກຫຼາຍພີ່ນ້ອງ. ໂອ້ ຍັງຫຼາຍຍາວຢູ່ພີ່ນ້ອງ ຄົນຄຶກຄັກຄຶກຄັກເດ້. ຜັກຫອມ ປາເຂົ້າທອງ ງາມໆ ເບິດແລ້ວບໍ່? ຂ້ອຍລືມເບິ່ງໃນຕູ້ ຢ້ານໝົດແລ້ວ. ຂອງ. ຂາຍຫຼາຍ. ບົວໄປກ່ອນ. ເອົາມາເຕວບໍ່? ມາເຕວ 20 ບາດ. 10 ບາດພີ່ນ້ອງ ເຕວຖົງ 20 ບາດ. ຄືຜັກໃສ່ນີ້ເນາະ ລາວເກັບໂດນ ແມ່ນບໍ່? ລູກຄ້າຫຼາຍ ມັນຍ່າງກໍບໍ່ຢາກອອກຮອຍ. ໝາກແຕງ ບຽງພິກ ບຽງມະເຕວ. ເຈົ້າບໍ່ຢາກເອົາໄປຊື້ບໍ່? ຂ້ອຍຍັງບໍ່ມີໝ່ອງປູກ ຍັງຊິໄປທາງໃໝ່ຢູ່. ມື້ນີ້ກໍຊິອອກງານອີກແລ້ວພີ່ນ້ອງເອີຍ ໝູ່ໂທມາຕັດເຂົ້າໃຫ້ເຂົາເຈົ້າອີກ. ເດີນກັບແລ້ວພີ່ນ້ອງ ເລາະສຸດລະຕະຫຼາດກະ ໃຫ້ມັນໜາວກ່ອນຈັ່ງຊື້ທ້າວ ມັນໜາວກ່ອນ ມັນຍັງຮ້ອນຢູ່. ເທົ່າໃດກໍ? 130 ບາດ. ໂອ້ ນຸ່ມດີ ບໍ່ໄດ້ໄປຊື້ໄປຝາກລູກຊາຍ. ຕາມແບບນີ້ ສົ່ງ ໜ້າໜາວພຸ້ນດອກ. ນ້ອງບິກວ່າ ອີ່ແມ່ ເສື້ອນະມັນນ້ອຍເບິດແລ້ວເດີ ນ້ອງບິກວ່າໄດ໋ເຮີ້ຍ. ເຈົ້າກໍບໍ່ຫາໃຫ້ເນາະ ລູກຈັກໂຕບໍ່? ມັນກໍຫາແຫຼະ ແຕ່ຜູ້ໃດໂຕໃຫຍ່ໆທາງໜ້າພຸ້ນເດ້ ແຕ່ວ່າມັນນ້ອຍກໍໂຕໃຫຍ່ໂລດແຫຼະທາງໜ້າ. ນ້ອງບິກລາຍງານແລ້ວວ່າ ແມ່ ເສື້ອນ້ອຍເບິດແລ້ວເດີແມ່. ພຸ້ນ ສີດຳພຸ້ນ ຂອງໄວລຸ້ນ. ນີ້ບໍ່? ບໍ່ ຂ້າງນີ້ ມັກແບບນີ້ໃດ໋. ຮະ? ເຫັນບໍ່ ເພິ່ນໃສ່ດີໆ ຕົວໜຶ່ງ. ເອົາແຫຼະ ແຕ່ມັນ ເອົາໃຫ້ເທີຕົວໜຶ່ງ. ພໍ່ຄ້າໃຈດີຢູ່ດອກ ເພິ່ນຫຼຸດໃຫ້ຢູ່ດອກ ຊື້ປະຈຳ ປະຈຳ. ປີບ 250 250. ໄປຊື້ເສື້ອ ໃຫ້ລູກກໍຕ້ອງຄິດແລ້ວຄິດອີກໄດ໋ພີ່ນ້ອງ. ແມ່ນຢູ່ບໍ່ລະ? ໂອ້ຍ ຫຍັງຫັ້ນນະ ຄືມີແຕ່ພາສາອັງກິດແທ້ ອ່ານໄດ້ຢູ່ບໍ່ບັດນີ້? ຊື້ເສື້ອໃຫ້ນ້ອງບິກຈັກໂຕໜຶ່ງກ່ອນ. ແຕ່ວ່າມັນເປັນຈັ່ງໃດບໍ່ຮູ້. ຮະ? 220. ເອີ 200 ເພິ່ນກໍເວົ້າຢູ່. ພີ່ນ້ອງວ່າເໝາະກັບນ້ອງບິກບໍ່? ອ່ານວ່າຈັ່ງໃດຕົວໜັງສື? ບໍ່ຮູ້. ເໝາະກັບນ້ອງບິກບໍ່ນີ້ພີ່ນ້ອງ? ເພິ່ນລາຍງານແມ່ມາແລ້ວວ່າເສື້ອເພິ່ນອັນນັ້ນ ຕົວນີ້ກຳລັງເຂົ້າກັນນີ້. ນີ້ບໍ່? ຂາຍດີເລີຍ. ແມ່ນບໍ່? ເລືອກໃຫ້ແດ່ພີ່ນ້ອງ ສອງໂຕນີ້ ໃຫ້ນ້ອງບິກໂຕໃດພີ່ນ້ອງວ່າ? ລົງຄລິບພຸ້ນແຫຼະຈັ່ງຊິບອກເນາະພີ່ນ້ອງ ຈະເລືອກຕອນນີ້ກໍບອກບໍ່ໄດ້ແຫຼະ. ບໍ່ແລ້ວ ວັນອາທິດເພິ່ນກໍຂາຍຢູ່ບ້ານເຈຊີຄືເກົ່າ. ປ້າບົວຊິນຳໄປເອົາເດີ. ບອກປ້າບົວມາແດ່ນີ້ ສອງໂຕນີ້ໂຕໃດ ມື້ອື່ນປ້າບົວຊິໄປຊື້ໃຫ້ນ້ອງບິກ. ໂຕໃດງາມ? ຢູ່ເຄິ່ງ ຢູ່ເຄິ່ງກາງພີ່ນ້ອງ ງາມຢູ່ເຄິ່ງກາງ. ມື້ອື່ນນີ້ນຳໄປຊື້ໃຫ້ນ້ອງບິກນີ້ ສອງໂຕນີ້ ນີ້ ນີ້ ງາມໝົດສອງ. ລຸງພອນມັກໂຕນີ້ ໂຕນີ້. ເອີ ເປັນລຸງພອນນະ. ມື້ນີ້ບໍ່ພາຊື້ເດີ ເມັ້ນບອກປ້າບົວແດ່ ມື້ອື່ນປ້າບົວຊິເຂົ້າຕະຫຼາດບ້ານເຈຊີ ວັນອາທິດແມ່ນບໍ່? ຊິນຳໄປເບິ່ງອີກແມ່ນບໍ່? ໃຫ້ FC ເມັ້ນໃຫ້ວ່າໂຕໃດງາມ ສອງໂຕນີ້. 200 200 ພີ່ນ້ອງ. ມື້ນີ້ບໍ່ພາຊື້. ໃຫ້ FC ໃຫ້ພີ່ນ້ອງເບິ່ງກ່ອນ. ໃຫ້ພີ່ນ້ອງເບິ່ງ ເລືອກນຳ ສອງໂຕນີ້ໂຕໃດ. ຄັນທາງພີ້ກໍງາມ ເສື້ອເນາະ ແຕ່ທາງນີ້ງາມຄືກັນ ມັນເປັນຊຸດເດ້ເນາະ. ອັນນີ້ຄືເປັນຊຸດ ອັນນີ້ຄືເປັນຊຸດພີ່ນ້ອງ. ນ້ອງບອຍກໍມັກໃສ່ແບບນີ້. ລູກຫຼານແມ່ຂອງກໍງາມ ແທັກຊີເພິ່ນຢາກເຊົ່າ. ໃສ່ລູກຫຼານແມ່ຂອງ ຢູ່ທາງໃນຫັ້ນເດ້ ທາງໃນຕົວເຈົ້າຈັບອອກກີ້ ສີເພິ່ນບໍ່ງາມປານໃດ ຂຶ້ນກັບຜູ້ມັກຄືວ່າແຫຼະເນາະພີ່ນ້ອງ. ແຕ່ວ່ານ້ອງບິກນ້ອງບອຍບໍ່ຄ່ອຍເລືອກໃດ ຖ້າແມ່ຊື້ໃຫ້ແບບໃດກໍໃສ່ ແບບນີ້ກໍດີຄືກັນເດ້ເນາະ ໄດ້ເສື້ອພ້ອມສົ້ງ ແນວມັນລະ 200 ແມ່ນບໍ່? ຖາມລະເບິ່ງ ລູກເທົ່າໃດນີ້ນະ? ໂອ້ 150 ໜຶ່ງ ໄດ້ເສື້ອພ້ອມສົ້ງ ຄັນສັ້ນນະ 100 ໜຶ່ງ. ອໍ ເນາະ ງາມເລີຍເຈ້ ມາ ລາວເອີ້ນເຈ້ພຸ້ນນະ ມື້ອື່ນຂ້ອຍຊິ ທົວນຸ່ງແດ່ ມື້ອື່ນຂ້ອຍຊິເຂົ້າມາຫາເຈົ້າຢູ່ຕະຫຼາດວັນທີ ເອີ ນັດກັນຢູ່ບ້ານຄຶມສະຫວ່າງ ນັດກັນຢູ່ບ້ານຄຶມສະຫວ່າງມື້ອື່ນ ຄຶມສະຫວ່າງມື້ອື່ນ. ໃຫ້ພີ່ນ້ອງເພິ່ນເລືອກຊຸດໃຫ້ນ້ອງບິກນ້ອງບອຍກ່ອນວ່າໂຕໃດ ໃສ່ຄູ່ບໍ່ເນາະ ສອງອ້າຍນ້ອງນີ້ເນາະ. ຫຼົງກັນແຫຼະພີ່ນ້ອງ ໃສ່ຄູ່ ຊື້ແບບແພັກຄູ່ໃຫ້ບໍ່ເນາະ ເນາະ ແບບແພັກຄູ່ກໍດີຄືກັນເດ້ພີ່ນ້ອງເອີຍ. ອັນເດ້ນີ້ແບບນີ້ກໍງາມ ນີ້ແບບເປັນຊຸດ ອຸ້ຍ ໂຕນີ້ງາມ ງາມ ເນາະ. ຊື້ສອງມັນກໍຊິສາມພຸ້ນແຫຼະ ມັນຊິຄົບເລີຍ ມັນເປັນພີມຄືກັນເນາະພີ່ນ້ອງ ມັນເປັນພີມໃດ໋. ແມ່ນະເອົາໄວ້ກ່ອນ ຊື້ໃຫ້ລູກກ່ອນ ມື້ອື່ນຈັ່ງເຈີກັນເຈ້. ມື້ນີ້ເມືອກ່ອນ ຄ່ຳກໍສວຍແລ້ວ. ໄປພີ່ນ້ອງ ມື້ອື່ນຈັ່ງຊິເຂົ້າມາຕະຫຼາດວັນທິດ. ພີ່ນ້ອງເລືອກໃຫ້ແດ່ເດີ ວ່າລະຫວ່າງເປັນຊຸດກັບເສື້ອໂຕດຽວນະ. ທີ່ອັນຖ່າຍລົງກ່ອນນະພີ່ນ້ອງ ຊຸມແຂນສັ້ນນະເດ້. ຈ້ະ ໄປ ໂຕໃດງາມ ປ້າບົວລະຕັດສິນໃຈບໍ່ຖືກ ໃຫ້ພີ່ນ້ອງເລືອກໃຫ້ ພີ່ນ້ອງເອີຍ. ມັນບໍ່ທັນຮູ້ຍ່າງແລ້ວ ໄປກ່ຽວເຂົ້າດອກບໍ່? ກ່ຽວເຂົ້າດອກແລ້ວ ໂຈະຄົນທຳແລ້ວ ເຮົາກະອັນນີ້ເດ້ ແຕ່ວ່າຊິກ່ຽວອີກນີ້ ຕອກກະໃຫ້ຈັກຕອກ. ກ່ຽວແນວໃດ ຕັດເອົາບໍ່? ເອົາຕັດ ເພິ່ນຕັດເອງ ແລ້ວວ່າຢາກຫາຄົນຕັດ ບໍ່ຫຼາຍປານໃດດອກ. ຂ້າງກໍເລີ່ມເຫຼືອງແລ້ວເດ້. ເມື່ອຍນຳເດ້ພີ່ນ້ອງ ເອື້ອຍປ້າບົວ. ສະບາຍດີພີ່ນ້ອງ. ແຄ່ແມ່ນວ່າບໍ່ໄດ້ ເຫັນກັນ ແຄ່ບໍ່ໄດ້ໄປທາງໃດ ຊິລົງມາຊ່ອຍຢູ່ນີ້ ກໍຊິໄປພຸ້ນ. ຊິເອົາໂທນຳແຕ່ວານ. ຟັງເບິ່ງ ຄັນພໍ່ບັກຫຳບໍ່ໄດ້ໄປໃສ ກໍເລີຍລົງມາຊ່ອຍ. ໄປ ງ່າຍໆກັນ ຈັ່ງໂທຫາກັນ. ໄດ້ຫຍັງລະ ເລືອກກະຫຼ່ຳອີກແລ້ວບັດນີ້ ຫຼ່ຳ. ກະຫຼ່ຳກະອຶດ ກະຫຼ່ຳກະແພງ. ອັນນີ້ສອງຫົວນີ້ ໃສ່ຖົງໃຫ້ລາວລູກ. ເທົ່າໃດ ໂລສອງ ເທົ່າໃດ ເທົ່າໃດ ໂລເທົ່າໃດ? ເອົາໂຕອັນນັ້ນໃສ່ນີ້ ມັນໄດ້ໂລປາຍ ມັນບໍ່ໄດ້ໂລ 35 ເນາະ. ເດີ ຂອບໃຈ ຂອບໃຈ. ເອົາມີດ ເຕັມຕາແລ້ວ. ເດ້ ເຂົ້າປຽກອີ່ຫຍັງເຈົ້າ? ເຂົ້າໃໝ່ບໍ່ຈັກ ປາແດກຕຳບໍ່ນີ້ ຍ່າງຫຼາຍກະປວດຫົວຕຶບໆ ພີ່ນ້ອງເອີຍ. ຜັກກະແຍງ ໂລແນວເລີນີ້ 35 ບາດ ມາອີກແລ້ວ. ເອົາຢູ່ບໍ່ເຮີ້ຍ? ແລ້ວແຕ່ເຈົ້າຂອງ ລຸງພອນ ໄປໃສ່ກະເປົາມັນຄືມ ມັນຍັງໃກ້ນີ້ເນາະພີ່ນ້ອງ ມັນໄກ ຢູ່ກັນໜັກ. ຂາຍຫຼາຍ ໄດ້ໝານຢູ່ບໍ່? ໄດ້ຈັກສອບ? ຢາກເດ້. ຕັດແລ້ວໝົດແລ້ວບໍ່? ໂລນັ້ນໃດອັນນີ້ນະ? ຍັງແຕ່ເຂົ້າກາງ. ບໍ່ ພໍ່ຄ້າ 120 ບາດ. ອັນນີ້ໃດ? ໂອ້ຍ ຢາກເດ້. ເອົາ ຄັນຢາກນະ ຄົນໄຂ້ຢາກຊື້ໃຫ້ກິນໂລດນະ. ຄືຊິມີແຮງຖ້າໄດ້ກິນ. ເຊົາເດີ ໄຂ້ນະ ກິນແຫຼະ. ມາຊ້ຳໆ ແລ້ວເພື່ອມາຮອດເຮົາເນາະ. ພໍດີໂລ ລອງເບິ່ງ ພໍດີໂລພີ່ນ້ອງ. ພໍດີໂລ 120 ແຕ່ປ້າບົວຊິກິນ. ເອົາໂລ. ເມື່ອຍເດ້ດຽວນີ້ ຢາກກິນອີ່ຫຍັງທີ່ມັນຫວານໆ. ລຸງພອນແພງເມຍນະ ຂາຍໄກ່ຕີຊື້ອັນໝາກໄມ້ໃຫ້ເມຍກິນມື້ຄືນ. ໂອ້ຍ ຂາຍໄກ່ຕີຊື້ 250 ບາດ. ສຸດແລ້ວພີ່ນ້ອງ ມາເລາະທາງນີ້ກໍສຸດແລ້ວ. ທາງເມືອແລ້ວ ທາງເມືອແລ້ວ. ກັບບ້ານແລ້ວຈ້າພີ່ນ້ອງ ໄດ້ຂອງຄົບເປັນທີ່ລຽບຮ້ອຍ ລຸງພອນຕາມເກັບ ໄປ ຄົບແລ້ວ ເຄື່ອງຂາຍກ໋ວຍຕຽວ ປ້າບົວກັບລຸງພອນ ໄປ ກັບບ້ານ ກັບບ້ານ ປ້າບົວກໍເວິ້ງວ່າງຢູ່ນີ້. ຈັດກັບພີ່ນ້ອງ ລຸງພອນເພິ່ນຈັດເຂົ້າຂອງເພິ່ນ ແດດ ໂອ້ຍ ແດດສົດໃສແຕ່ເຊົ້າແທ້ມື້ນີ້ເຮີ ພີ່ນ້ອງເອີຍ ແດດອອກມາກໍຮູ້ສຶກວ່າແຈ້ງແວ່ງເລີຍມື້ນີ້. ຈັດລຸງຈັດ. ກັບໄປຮອດບ້ານເຈຊີນີ້ ປ້າບົວຊິໃຫ້ລຸງພອນພາແວະເຮືອນໝໍກ່ອນພີ່ນ້ອງ ຊັ້ນໄປບໍ່ລອດມື້ນີ້ປ້າບົວ. ຮູ້ສຶກວ່າອາການເປັນເວິ້ງວ່າງຂຶ້ນມາໃໝ່ອີກແລ້ວ. ໄປ ໄປ ກັບ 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 ກັບໄປແວະເຮືອນໝໍພີ່ນ້ອງ ໄປເຊັກເບິ່ງອາການປ້າບົວອີກວ່າໝໍເພິ່ນຊິວ່າແບບໃດຈ້ະ ໄປວັດຄວາມດັນຕັ້ງຊົງປ້າບົວຕໍ່ຈ້ະ. ພາປ້າບົວມາແວະອີກແລ້ວພີ່ນ້ອງ. ບໍ່ຮອດເຮືອນພີ່ນ້ອງ ເມື່ອຍ. ມື້ວານນີ້ພັດໄປຕາກແດດຄືກິໂລເດີແທ້ ຫຼືວ່າອີ່ຫຍັງວ່າກະເພາະຂ້ອຍຂຶ້ນ ຫຼືໄຂ້ຂ້ອຍຂຶ້ນໃໝ່ເດ. ນະ ຖຽງໝໍອີກແລ້ວເດ້ພີ່ນ້ອງ. ນີ້ປ້າບົວ ຮູ້ສຶກວ່າຊິໄປບໍ່ລອດພີ່ນ້ອງ ຕ້ອງຫາໝໍແລ້ວ. ດຽວເພິ່ນໄປເຂົ້າການກໍຊິຫາເພິ່ນບໍ່ໄດ້ ຕ້ອງລໍລອບແລງ. ເຂົ້ານ້ຳເກືອແລ້ວແຄ່ນັ້ນນະ ຄືພີ່ນ້ອງເວົ້າຫັ້ນແຫຼະ ປ້າບົວເຂົ້ານ້ຳເກືອ ເຈົ້າ. ເຂົ້ານ້ຳເກືອມັນໄດ້ບໍ່ ເຮົາເມື່ອຍເຮົາເພຍຢູ່. ກິນໄດ້ ກິນຕຳກິນເຂົ້າກິໂລ ກິໂລ ກິໂລທີ່ວ່າເພາະຢູ່ແລ້ວ. ປ້າບົວແຮ່ງກະມັກ. ເອົາ ອັນມາວັດຕັ້ງສູງຄວາມດັນນະປົກກະຕິ ແຕ່ວ່າປ້າບົວນະຮູ້ສຶກວ່າປ້າບົວເມື່ອຍພີ່ນ້ອງ ເມື່ອຍແຮງອີ່ຫຼີເດ້. ຢູ່ຕະຫຼາດກໍຈົນບໍ່ຢາກປາກຢາກເວົ້າ ມື້ເຊົ້ານີ້ກໍໄດ້ ຊື້ຂອງກໍປວດ ປວດ ມື້ຄືນນີ້ປວດທັງຄືນເລີຍ. ຊັກຄືບໍ່ໄດ້. ຕ້ອງຊ້ຳອີກ. ມື້ນັ້ນນະ ເອົາເສັ້ນນຳຢູ່ບໍ່? ເອົາກົ້ນບໍ່ ມື້ນີ້ເດ້ ມື້ນີ້ເອົາເສັ້ນ ເອົາຕົວກະເພາະ. ໂຕນີ້ຢາກຮູ້ວ່າຈະກິນໄດ້ຢູ່ບໍ່? ເອີ ກິນທັງເມັດດຽວ ຕັ້ງແຕ່ຈະບອກພຸ້ນ. ລືມ ລືມຊະນະ. ມື້ນີ້ມັນເຮັດໃຫ້ເຮົາເມື່ອຍເນາະ. ເອົາລະ ມາຮອດນີ້ພີ່ນ້ອງ ເກັບບັນຍາກາດໄວ້ຊ່ຳນີ້ແຫຼະ ອັນຍາມເຊົ້າໆ ພາປ້າບົວມາຫາໝໍ ແລ້ວກະ ສູ້ໆ ສູ້ໆ ເຈີສອງເຂັມອີກແລ້ວພີ່ນ້ອງ. ໝໍບອກ ໄປແລ້ວພີ່ນ້ອງ ຊ່ອຍເບິ່ງ ຊ່ອຍອັນເບິ່ງໂຄສະນາປ້າບົວເດີ ເປັນກຳລັງໃຈໃຫ້ເພິ່ນແອງແລງ. ໄປແລ້ວພີ່ນ້ອງ ສະບາຍດີ.